ໄປເບິດແລ້ວ. ຂໍໂອກາດຫຼວງພໍ່ປະກອບ ຜູ້ເປັນພະມະຫາເຖລະຜູ້ໃຫຍ່ ແລະກໍຂໍໂອກາດທ່ານພະອາຈານໜອມ ຜູ້ເປັນປະທານຈັດງານ ແລະກໍທ່ານພະອາຈານນິກອນ, ທ່ານພະອາຈານເຕີມຊັບ ແລະຄູບາອາຈານທີ່ເປັນແມ່ງານທຸກຮູບທຸກອົງ ທີ່ມາເຮັດໃຫ້ງານນີ້ສຳເລັດລຸລ່ວງໄປ ສຳເລັດໄດ້ນະ ກໍຕ້ອງອາໄສບຸກຄະລາກອນທີ່ມີຄຸນນະພາບ. ຂະໜາດພິທີກອນເພິ່ນນີ້ກໍ ໂອ້ ເວົ້າວ່າມັນຫຼວງພໍ່ເສີມ ອາຈານທັງນັ້ນ ຟັງເພິ່ນເວົ້າເມື່ອວານນີ້ ປາດ ຈົນໄດ້ຖາມອາຈານເຕີມວ່າ ເພິ່ນມາແຕ່ໃດຄືເວົ້າດີແທ້? ເວົ້າຄືຈັ່ງຫຼວງພໍ່ເສີມເທດນີ້ແໝ. ໄດ້ຍິນລາວເວົ້າເມື່ອວານນີ້ລະ ຄຶດຮອດຫຼວງພໍ່ເສີມໂລດບັດ. ນັ້ນລະ ບັດນີ້ມາພໍ້ແມ່ຂາວບັດນະ ຈັ່ງມັນເວົ້າມ່ວນຮ້າຍ. ເອົາມືລົງ ບໍ່ເທດເທື່ອດອກ ເພິ່ນວ່າໃຫ້ເວົ້າທຳມະ ເພິ່ນບໍ່ໃຫ້ເທດ. ຮູ້ຂ່າວແລ້ວບໍ່ ບັກຊຽງມັນຕາຍແລ້ວ. ບັກຊຽງມັນຕາຍແລ້ວເດ້. ຜູ້ໃດກໍຍາກແຕ່ນຳບັກຊຽງ. ຮູ້ຈັກມັນບໍ່ລະ ບັກຊຽງ ມີສູ່ບ້ານນັ້ນລະ ບັກຊຽງ. ກໍຂໍຈະເລີນພອນຍາດໂຍມນີ້ລະ ທີ່ມາໃນສະຖານເທວະສະຖານທຳ ລານທຳແຫ່ງນີ້ນະ ລ້ວນແລ້ວແຕ່ເປັນຜູ້ມີສິນມີທຳ ເບິ່ງງ່າຍໆຕົວະ. ຍາມມື້ແລງເພິ່ນສວດ ເພິ່ນຊຸມນຸມເທວະດາມາ ພະລິດຕະວານະເມຕັງ ສະເມຕາພະທັນຕາ ວ່າຊັ້ນ. ເພິ່ນເຊີນເທວະດາມານະ. ເຮົາຢ່າໄປຫຼຽວເບິ່ງປາຍໄມ້ເດ້ເທວະດາ. ເທວະດາບໍ່ຈະໄດ້ຢູ່ປາຍໄມ້ເດ້ ມີແຕ່ຈັກກະຈັ່ນນັ້ນແຫຼະ. ເທວະດາກໍຢູ່ໄທເຮົານີ້ແຫຼະ ເນຍ ໄທເຮົາເນຍ ເປັນເທວະດາເນຍ ເຝົ້າຕົ້ນໄມ້ໃຜຕົ້ນໄມ້ມັນ. ເຂົາຮຽກວ່າລຸກຂະເທວະດາວ່າຊັ້ນ. ຮ້ອນແດ່ກໍອົດເອົາເດີ ຢ່າໃຫ້ເທວະດາມັນຫາຍ. ຮ້ອນຫຼາຍ ເທວະດາຫາຍເປັນປີສາດ ປານໃດມັນຊິເຊົາ? ນິມົນ ນິມົນ. ນັ້ນລະ ພະກໍຄືກັນ. ຢ່າຟ້າວໃຈຮ້າຍແທ້ເດີຂ້ານ້ອຍ. ຮ້ອນກໍອົດເອົາ ຄືຈັ່ງຫຼວງພໍ່ກ້າເພິ່ນວ່າມື້ວານນີ້ລະ. ໄດ້ປຽບແດ່ ເຮົາມາຂຶ້ນທີຫຼັງເພິ່ນ ທຳມາດມັນເລີຍຕົງ. ເພິ່ນວ່າຂຶ້ນທຳມາດເທດອຽງໆ ວ່າຊັ້ນ. ຫຼວງພໍ່ກ້າເພິ່ນ ເຮົາລູກສິດລູກຫາ ລູກຫຼານພະບວດໃໝ່ໃຫຍ່ລຸນ ອາໄສຕາມຮອຍຄູບາອາຈານນັ້ນລະ. ຄູບາອາຈານມາເບີກໃຫ້ກ່ອນເບິດ. ຄືຈັ່ງພະອາຈານນິກອນ ຖາມເພິ່ນວ່າໄປສ້າງຢູ່ຕັ້ງຫຼາຍວັດ ສ້າງຢູ່ຕັ້ງຫຼາຍວັດ ມາສ້າງວັດນີ້ອີກ ມາດູແລວັດນີ້ອີກ ບໍ່ແມ່ນວ່າບໍ່ເໜື່ອຍເດ້. ຜູ້ເພິ່ນເຮັດເພິ່ນສ້າງ ເພິ່ນບໍ່ເມື່ອຍບໍ ວ່າຊັ້ນ. ຢ່າວ່າເພິ່ນເມື່ອຍ ແຕ່ເພິ່ນຫາກຮັກສາໄວ້. ຖ້າບໍ່ເຮັດຈັ່ງຊີ້ກໍບໍ່ຍັງ. ຕົ້ນຜັກຫວານເຂົາກໍຂຸດເອົາເບິດ ນຳປ່ານຳດົງນຳໂຄກ ຕົ້ນຕະໂກເຂົາກໍຂຸດເອົາໄປຂາຍເບິດ. ຖ້າບໍ່ມີວັດຢູ່ນີ້ ຢ້ານບໍ່ຍັງຢູ່ ນີ້ ຂຸດເອົາໄປຂາຍເບິດຕົ້ນໄມ້ກໍໄດ້ ນັ້ນ. ເພາະສະນັ້ນມັນດີເດ້ ບ້ານໃດເມືອງໃດມີການຈັດງານປະຕິບັດທຳປະລິວາສະກຳນີ້ ໃຫ້ພາກັນຟ້າວມາໂລດ ຟ້າວມາ. ບາດເທື່ອປີໜ້າເຮົາບໍ່ໄດ້ມາ ດຽວອີກຢູ່ສີ່ມື້ ອາຈານເພິ່ນວ່າ ຄາອີ່ຫຍັງກະໃຫ້ມາ ມາສາກ່ອນ ມາເອົາບຸນສາກ່ອນ ຢ່າໃຫ້ມັນຂາດທຶນ. ຫຼືວ່າຜູ້ຍາກເຝົ້າບ້ານເຝົ້າເຮືອນ ຢ່າໄປເຮັດມັນຫຼັງໃຫຍ່ຫຼາຍ ຊື້ເຕັນເອົາຄືຈັ່ງແມ່ຊີເນຍ ມັນກໍບໍ່ໄດ້ຮັກສາຍາກ. ແຕ່ປານນັ້ນແມ່ຊີກໍຮັກສາເຕັນໃຫ້ ຮັກສາເຕັນຍາກຄືກັນ. ເບິ່ງເຕັນໃຫ້ຂ້ອຍແດ່ເດີ ວ່າຊັ້ນ. ຍາດໂຍມກໍຄືກັນນະ ປະບ້ານປະເຮືອນມາ ບໍ່ມີຜູ້ເຝົ້າບ້ານ ວ່າຊັ້ນ. ເຮັດມາແລ້ວກໍມາໄດ້ນອນເຝົ້າບັດນີ້ນະ ໝູ່ເຈົ້າວ່າຈັ່ງໃດ? ເຮັດບ້ານເບິດເງິນເປັນແສນເປັນລ້ານ ແລ້ວເຮົາກໍມານອນເຝົ້າ ຄ້ຽວໝາກເຝົ້າ ນັ່ງເຝົ້າ ນອນເຝົ້າ ກິ້ງໜ້າກິ້ງຫຼັງ ຮ້ອນແລ້ວກໍອາບນ້ຳ ແລ້ວກໍມານັ່ງເຝົ້າອີກ. ບໍ່ຄືສະໄໝກ່ອນເນາະ ບ້ານຝາແຂບຕອງ ບໍ່ໄດ້ເຝົ້າຍາກ ປະຕູກໍບໍ່ຕ້ອງໃສ່ກຸນແຈ. ບັດນີ້ມາເປັນນັກບວດຊີພາມຈັ່ງຊີ້ ກໍໄດ້ມາເຝົ້າເຕັນອີກ. ເອົາອີ່ຫຍັງໄປສ່ຽງໄວ້ໃນເຕັນ? ບໍ່ແມ່ນມົດເຈາະແລ້ວບໍ? ໄຄແນ່ຢູ່ ຄັນມົດບໍ່ເຈາະ ຜູ້ຂ້າເປັນເບົາຫວານ ເອົາໄວ້ແຕ່ກິນຢາ. ຄັນແບບນັ້ນນີ້ໄດ້ເດີ ເພາະວ່າອາຫານເຂົາໃຫ້ກິນພ້ອມ. ຄັນກິນຢາ ເຂົາວ່າຢາຫຼັງອາຫານ ເຂົາລະບຸໄວ້ແລ້ວເດ້. ສະແດງວ່າອາຫານທີ່ເຮົາກິນໄປກໍຄືເພສັດນັ້ນເອງ. ເຮົາກິນເພື່ອຮັກສາໂລກເດ້ ບໍ່ແມ່ນວ່າເຮົາກິນເພື່ອຄວາມຕະກະຕະກາມ. ຄວາມຕະກະຕະກາມຈັ່ງໃດ? ເຂົ້າປັ້ນດຽວ ເຂົ້າໃນດອກຊື່ໆເນາະ. ໝູ່ຈັບຜິດກໍຈັບເດ້ເນາະ ແມ່ນບໍ່? ພຸ້ນ ສຽງປັບແປບເດີ ເພິ່ນໃສ່ກະເປົາ ຫໍ່ໃສ່ຖົງຢາງ ນັ້ນລະ. ນີ້ລະເປັນວິຖີຂອງເທວະດາ. ຖ້າບໍ່ແມ່ນເທວະດານີ້ຊິບໍ່ຮູ້ດອກວ່າມາແບບນີ້ມັນເປັນຢ່າງໃດ. ການມາຂອງທ່ານທັງຫຼາຍນີ້ຄືການເສຍສະຫຼະ. ຊິໄປເຮັດການເຮັດງານ ກໍໄດ້ການໄດ້ງານ ໄດ້ເງິນໄດ້ທອງ ໄປຮັບຈ້າງຮັບບາຍ, ແຕ່ເຮົາບໍ່ໄດ້ເລືອກໄປທາງນັ້ນ. ເຮົາເລືອກທີ່ຈະມາທຳບຸນຕັກບາດນຳຄູບາອາຈານ. ຍາດໂຍມແມ້ກະທັ່ງຊິບໍ່ໄດ້ມາບວດຊີພາມກໍຕາມ, ຫາໂອກາດຍາມມື້ແລງວ່າງກໍອອກມາທຳວັດສວດມົນຈັ່ງຊີ້ກໍໄດ້ເດ້, ບໍ່ຂາດທຶນ. ບໍ່ຂາດທຶນ ມາທຳວັດສວດມົນໃຫ້ມັນຊຶມເຂົ້າຈັກໜ່ອຍ. ສັກວັນໜຶ່ງລະເຮົາຕ້ອງວ່າງ. ເຫັນແຕ່ເພິ່ນມາປະຕິບັດທຳ, ແມ່ໃຫຍ່ນັ້ນລາວແມ່ນແລ້ວ ລາວໄປໄດ້, ລູກລາວສົ່ງເງິນມາແຕ່ກຸງເທບ ເດືອນລະ 4-5 ພັນ, ລາວບໍ່ໄດ້ຫຍຸ້ງບໍ່ໄດ້ຍາກອີ່ຫຍັງແລ້ວ. ຜູ້ຂ້ານີ້ກໍຢາກໄປຄືກັນ, ແຕ່ວ່າມັນຄາຫຼານສອງຄົນນີ້ນະ, ເຂົາເອົາມາຖິ້ມໄວ້ໃຫ້ພໍ່ກັບແມ່ມັນປະກັນລ້ຽງຫຼານ. ໂອ້ຍ ຢາກໄປປະຕິບັດທຳນຳເພິ່ນເດ້, ຢາກໄປບວດຊີພາມນຳເພິ່ນ, ແຕ່ໄມ່ມີໂອກາດນັ້ນນະ. ເພາະສະນັ້ນມັນຂຶ້ນຢູ່ກັບວາສະໜາຢູ່ເດ້. ວາສະໜາເຮົາຊິໄດ້ເປັນແມ່ຄົວ, ວາສະໜາເຮົາຊິໄດ້ເປັນກອງສະໜັບສະໜູນ, ເຮັດກັບເຂົ້າມາແຕ່ບ້ານ, ລວກຜັກມາແຕ່ບ້ານ, ຕຳແຈ່ວມາແຕ່ບ້ານ, ກໍໄດ້ບຸນຄືກັນ. ໄດ້ມາເປັນເຈົ້າພາບອາຫານ, ຕຳແຈ່ວຖ້ວຍດຽວ ເຮັດໃຫ້ແມ່ຂາວແມ່ຊີ ຄູບາອາຈານພະສົງເຮົານີ້ເຜັດໄດ້ ຄິດຮອດເຮົາແລ້ວ ຫຶບຮາຫຶບຮາຢູ່ຫັ້ນນະ ເຜັດນະ. ເພາະສະນັ້ນໃນສິ່ງທີ່ເຮົາທຳມາຈະມາກຈະນ້ອຍກໍຕາມ ມັນເປັນສັດທາທີ່ເຮົາສ້າງຂຶ້ນມາ ທີ່ເຮົານຳມາ ເຮົາຫາມາດ້ວຍຄວາມບໍລິສຸດໃຈ, ບໍ່ໄດ້ໄປລັກໄປຈົກເຂົານະ, ບໍ່ໄດ້ໄປລັກເຂົາ. ຜັກຫວານເຮົາກໍໄປເກັບເອົາຢູ່ໃນຄົວເຮືອນເຮົາ ປູກໄວ້ ເກັບມາແກງໃສ່ໄຂ່ມົດແດງວ່າຊັ້ນ. ອັນຕະລາຍຢູ່ເດ້ເນາະ ໄຂ່ມົດແດງເນາະ, ສ່ວນຊິໄດ້ກິນຍາກ ຍາກເດ້. ປາກົດວ່າຄົນໂຍມກໍມັກ ມັກເດ້, ບໍ່ແມ່ນມັກຕັ້ງແຕ່ໂຍມ, ພະກໍມັກນຳ ໄຂ່ມົດແດງນີ້ກໍເດ້. ຄັນເຮັດວ່າກ້ອຍໄຂ່ມົດແດງນີ້ ບໍ່ເຫຼືອຮອດຜູ້ທາງທ້າຍດອກ, ຜູ້ທາງໜ້າຕັກກ່ອນ. ພະກໍມັກ, ບັດໃດແທ້ເຂົາເອົາຄົນມາເຮັດພະເນາະ, ໝູ່ເຈົ້າວ່າບໍ່? ພະກໍຂີ້ແຕກກໍເປັນເດ້. ອາຈານນີ້ບໍ່ໄດ້ເວົ້າຜູ້ອື່ນດອກ, ເວົ້າພື້ນເຈົ້າຂອງນີ້ຂີ້ແຕກ. ຕັ້ງແຕ່ບວດມານີ້ຂີ້ແຕກໃສ່ຜ້າຫ້າຫົກເທື່ອ. ເທື່ອສຸດທ້າຍຢູ່ບຶງການ ມາສ້າງເຈດີ, ມັນຂຶ້ນທີ່ສູງເນາະ, ຂຶ້ນໄປບັດໃດໂຍມກໍຫຼຽວຂຶ້ນໄປ ເຂົາກໍບໍ່ສະບາຍໃຈ. ໃສ່ແຕ່ຜ້າສະບົງນາ, ໃສ່ແຕ່ຜ້າສະບົງຂຶ້ນນັ່ງຮ້ານສູງໆ ເຮັດເຈດີ. ເຮົາບອກວ່າເອົາອິດມອນຂຶ້ນມາໃຫ້ແດ່ຈັກສອງຄຸວ່າຊັ້ນ. ເຂົາກໍສາວລໍ້ໄປມາ ເຂົາກໍແນມເບິ່ງ ເຮົາກໍຢືນເບິ່ງຢູ່ ເຮົາກໍຢືນຖ້າຮັບຄຸອິດຢູ່. ເຂົາກໍວ່າ ໂອ້ຍ ອາຈານ ມັນວ່າ ຊິແມ່ນເຂົາເຫັນ ມື້ໜ້າມາ ອັນນິມົນຊະ ອາຈານໃສ່ກາງເກງຊະ ວ່າຊັ້ນ. ເຂົາຊື້ກາງເກງຂາສັ້ນມາໃຫ້ໃສ່. ນັ້ນ ມັນແມ່ນບໍ່ລະ? ມັນບໍ່ງາມເດ້ລະ ພະໃສ່ສົ້ງ ຊັ້ນດອກ. ໃສ່ໂລດ ຜູ້ຂ້າບໍ່ສະບາຍໃຈ ຍັງໄປສົ່ງປູນ ວ່າຊັ້ນ. ສະແດງວ່າເຫັນຫຳພະເດ້ນີ້ເນາະ ກໍເລີຍໄດ້ໃສ່. ບັດນີ້ມັນກໍເລີຍເກີດເຫດຍ້ອນໃສ່ສົ້ງນີ້ລະ. ເຮົາບໍ່ໃສ່ມາຈັກວັດຈັກປີ. ບັດນີ້ປວດຂີ້ ບັດທີນີ້ຟ້າວລົງມາແຕ່ພຸ້ນເທິງນັ່ງຮ້ານ ເພິ່ນບໍ່ມີບັນໄດເດ້ ສາວລົງນຳນັ່ງຮ້ານໄວໆໆໆ ມາຕັ້ງຫ້າຫົກຊັ້ນເນາະ ເຈດີສູງຕໍ່ສູງ ງຸ້ມດາກເຂົ້າຫ້ອງນ້ຳກໍຊິບໍ່ທັນ. ສາຍຫຍຸ້ມມັນບໍ່ດີແລ້ວເດ້ ຄັນອາຍຸຫຼາຍແລ້ວ 50 ກວ່າປີລະ ສາຍຫຍຸ້ມລຸ້ນນີ້ບໍ່ຄ່ອຍດີແລ້ວ. ເຂົ້າຫ້ອງນ້ຳກໍຊິບໍ່ທັນ ຊຸເທື່ອເຮົາເຄີຍຮື້ຜ້າສະບົງຂຶ້ນໂລດ ຜ້າອາບນ້ຳຂຶ້ນໂລດເດ້ເນາະ ແມ່ນບໍ່? ບັດນີ້ມັນລືມຄາວ ບັດນີ້ຮື້ຜ້າສະບົງແລ້ວນັ່ງໃສ່ປາດໂລດ ເຕັມອາຍະເລີຍບາດ. ອ້າວ ພະກໍຂີ້ໃສ່ສົ້ງຄືໂຍມນີ້ຕົວະ. ບັດນີ້ສະເພາະພະພຸດທະເຈົ້າເພິ່ນວ່າບໍ່ໃຫ້ໃສ່ກາງເກງລະແມ. ບັດນີ້ຮູ້ແລ້ວບາດນີ້ ໃສ່. ນີ້ແຫຼະພະທຳວິໄນ ຫາລາງເທື່ອເພິ່ນຫ້າມເນາະ ພະພຸດທະເຈົ້າເພິ່ນຫ້າມໄວ້. ຄືຈັ່ງນັ້ນຫຼວງຕາ ເວລາໂຍມມາຈັງຫັນ ມາຈັງຫັນ ບໍ່ເອົາຜ້າມາໄວ້ຖະລັບເດ້ ຜ້ານີ້ ຜ້າຮັບຂອງ ຜ້າກາບນີ້ບໍ່ຖືຫັ້ນນາ ຫຼວງຕາ. ລາວຊິມັກເອົາຜ້າສັງຄາມາຮັບ ເອົາວາງໃສ່ນີ້ວ່າຊັ້ນ ວາງໃສ່ຜ້າສັງຄານີ້ວ່າຊັ້ນ. ບັດທີນີ້ເພນເດ້ ບັດນີ້ເພິ່ນບໍ່ໄດ້ເອົາຜ້າສັງຄາມາ ເຂົາມາເພນບັດນີ້ ດຽວຫານະ ເອົາຜ້າສະບົງບັດນີ້ນະ ງັດເອົາຜ້າສະບົງທາງໃນຂຶ້ນ ບັດນີ້ມາຮັບອັນຖ້ວຍປົ່ນເຂົານະ. ເຂົາເອົາຖ້ວຍປົ່ນວາງໃສ່ແລ້ວເຂົາຫົວວ່າຊັ້ນ ຊຸມແມ່ອອກນະ. ຫຼວງຕາລາວສົງໄສວ່າ ສູຫົວຂວັນກູເຮັດຫຍັງ? ບໍ່ຫົວຂວັນຈັ່ງໃດ ຮື້ຜ້າສະບົງຮັບຖ້ວຍປົ່ນເນາະ. ມັນກໍເຫັນຊັ້ນແຫຼ້ວ ເຫັນບັກເຂຍສອງໜ່ວຍຫັ້ນນະ ຫ່ຽວໆຢູ່ ຫົວສັກລົ້ມສັກຕາຍໄປ. ເພາະສະນັ້ນເພິ່ນກໍໃຫ້ໄດ້ມີຜ້າ ຜ້າກາບຫັ້ນນະ ພະສົງເຮົານະ ໃຫ້ມີຜ້າຮັບປະເຄນຫັ້ນນະ ຮັບປະເຄນ ກໍຊິມີຕັ້ງແຕ່ຄຸນແມ່ຄຸນຜູ້ຍິງນັ້ນລະ ເຂົ້າວັດເຂົ້າວາຍາມເພນ ຈັງຫັນຈັງເພນ ພໍອອກກໍຊິໜ້ອຍ ຄັນນອກຍາມບຸນຍາມງານອີ່ຫຼີ ຄ່ອຍຊິມີຫັ້ນນະ. ໂດຍມາກກໍມີຕັ້ງແຕ່ແມ່ອອກຄ້ຳ ຄືເດ້ ຄັນວ່າແມ່ອອກຄ້ຳ ຄ້ຳໄປພ້ອມ ຖືໄມ້ງ່າມສາມຂາຄ້ຳໄປພ້ອມ ແມ່ອອກຄ້ຳ ຄ້ຳອີ່ຫຼີ ບ້ານໃດກໍໄດ້ເນາະ. ສົມຊື່ກັບຄຳວ່າແມ່ອອກ ຝົນຕົກຝົນລົງກໍບໍ່ໄດ້ຢູ່ໄດ້ເຊົາແລ້ວ ຄຶດນຳພະ ໄດ້ອອກມາບິນທະບາດໄດ້ບໍ່ນໍ? ຝົນຕົກຄືຕົກຄັກຕົກແທ້ແທ້ ຕົກບໍ່ມື່ນຫູມື່ນຕາ ບໍ່ວົງເລັບໄວ້ໃຫ້ພະບິນທະບາດສາກ່ອນແດ່. ລຳບາກຢູ່ເດ້ ພະນີ້ນະ ຍ່າງບິນທະບາດກໍລຳບາກ ເກີບບໍ່ໄດ້ໃສ່. ຫາລາງເທື່ອຂີ້ໝາມັນແຫ້ງໆ ຄັນຖືກນ້ຳຝົນແລ້ວຊັກຢູ່ ຈັກຊິໄປທາງໃດເດ້ ພະກໍໄດ້. ໜ້າຊິອະນຸຍາດໃຫ້ພະໃສ່ເກີບບູດຊະເນາະ ຍາມຝົນບິນທະບາດ. ຄືຊິເຂົ້າທ່າວ່າຄັນ 10 ກວ່າຮູບນີ້ ຄືຊິກົບກັບ ກົບກັບ ກົບກັບໄປໂລດ. ນັ້ນແຫຼະເພິ່ນວ່າ ໂອ້ ນີ້ ຄຳວ່າບຸນນີ້ ບໍ່ແມ່ນວ່າຜູ້ໃດຊິເຮັດໄດ້. ບໍ່ແມ່ນວ່າ ບໍ່ແມ່ນເຊື້ອ ບໍ່ແມ່ນຊາດ ບໍ່ແມ່ນລູກ ບໍ່ແມ່ນຫຼານ ບໍ່ຄິດຮອດເດ້. ແຕ່ເທວະດາ ແຕ່ພະພົມເຫຼົ່ານີ້ ຄິດນຳພະ ຝົນຕົກຝົນລົງກໍຄິດນຳພະ ຢ້ານເພິ່ນບໍ່ມີແນວຢູ່ແນວກິນ. ເງິນເດືອນຜູ້ເຖົ້ານີ້ 600 700 800 ຜູ້ລາງຄົນ 800 700 ແພງໄວ້ແຕ່ຊື້ກັບເຂົ້າຊື້ປາມາປົ່ນໄປຈັງຫັນຈັງເພນ ຄິດນຳຮ້າຍກວ່າລູກ ກໍເລີຍເອີ້ນແມ່ ພະກໍເລີຍເອີ້ນແມ່ ແມ່ຜູ້ອອກຈາກບ້ານຈາກເຮືອນ ແມ່ຜູ້ອອກຈາກຊັບສົມບັດ ເສຍສະຫຼະເງິນທອງ ເສຍສະຫຼະເວລາ ແທນທີ່ເຂົາຈ້າງໄປແກະບັກຂາມສົ້ມຢູ່ ໄປແກະບັກຂາມສົ້ມ ແກະເອົາເມັດມັນອອກຫັ້ນນະ ພໍໄດ້ຢູ່ມື້ລະ 100 ແຕ່ມື້ນີ້ບໍ່ໄປ ຊິໄປຈັງຫັນ. ເພິ່ນມີງານປະລິວາດຢູ່ສວນທຳວິໂມກນະ ມາ. ອັນນີ້ຄືການສະຫຼະແລ້ວ ຄືການໃຫ້ທານເວລາມາແລ້ວ. ບໍ່ແມ່ນວ່າຊິເຮັດໄດ້ງ່າຍໆເດ້ ບໍ່ແມ່ນຜູ້ໃດກໍຊິເຮັດໄດ້. ກໍເລີຍລຽກສະຖານນີ້ວ່າເປັນເທວະທຳມະສະຖານ. ລານທຳແຫ່ງນີ້ ທັງຄູບາອາຈານທີ່ມານີ້ຄືກັນ ມາອົດມາທົນ ຫາລາງເທື່ອໃຫ້ພະລູກພະຫຼານມາເທດມາບອກມາສອນຢູ່ ທັງໆທີ່ຄູບາອາຈານນີ້ກໍລ້ວນແລ້ວແຕ່ຜູ້ມີຄວາມຮູ້ນະ ເລື່ອງສາສະໜາ ເລື່ອງການປະພຶດປະຕິບັດ. ແລ້ວເຮົາເຂົ້າໃຈຫຼືຍັງວ່າສາສະໜານີ້ຄືອະໄລນະ? ເຮົາຊິມັກເຂົ້າໃຈວ່າສາສະໜານີ້ຄືວັດໂລດ ວັດນີ້ຄືສາສະໜາວ່າຊັ້ນ ສາລາກໍຄືສາສະໜາ ພະສົງນີ້ກໍຄືສາສະໜາ ແມ່ຊີກໍຄືສາສະໜາວ່າຊັ້ນ. ບໍ່ແມ່ນທັງໝົດເດີ້ ຖືກຢູ່ ແຕ່ມັນບໍ່ໄດ້ຖືກທັງເບິດ ມັນເປັນສ່ວນປະກອບຂອງສາສະໜາ. ສາສະໜານີ້ຈິງໆແລ້ວຢູ່ກັບທຸກຄົນ ທຸກຄົນລ້ວນແລ້ວຕັ້ງແຕ່ມີສາສະໜາເບິດ ຖືສາສະໜາເບິດ ຮັກສາສາສະໜາເບິດທຸກຄົນ. ມີບາງຄົນກໍສາສະໜາຈະເລີນ ບາງຄົນກໍສາສະໜາເສື່ອມ. ບໍ່ໄດ້ຢູ່ກັບພະເດ້ ຢູ່ນຳໝູ່ເຈົ້າສາສະໜາ. ພະພຸດທະເຈົ້າສອນເລື່ອງສາສະໜານີ້ຄືອະໄລ? ແກ່ນຂອງສາສະໜາ ຄືຕາ ຫູ ຈະມູກ ລີ້ນ ກາຍ ໃຈເນ່ຍ ຄູ່ກັນໄປ ຮູບ ສຽງ ກິ່ນ ລົດ ສຳຜັດ ທຳມາລົມ. ອັນນີ້ກໍຄືສາສະໜາ ເພິ່ນສອນໃຫ້ອັນນີ້ ໃຫ້ເບິ່ງອັນນີ້ ໃຫ້ເຂົ້າໃຈອັນນີ້. ເລື່ອງຂອງຕາ ເຮົາເຄີຍທຳງານວິໄຈເລື່ອງກັບຕາບໍ່? ຫາລາງເທື່ອເຮົາບໍ່ໄດ້ທຳງານວິໄຈເລື່ອງກັບຕາ ຫຼຽວເຫັນແລ້ວມັນຊັງໂລດ ຫຼຽວເຫັນແລ້ວມັນຮັກໂລດ ຈັ່ງຊີ້. ແຕ່ເຮົາບໍ່ໄດ້ສຶກສາເລື່ອງຕາຈິງໆຈັງໆ ກັບສຽງນີ້ຄືກັນ. ຄັນສຽງເຂົາວ່າໃຫ້ເຮົາ ເຂົາເວົ້າພື້ນເຮົາ ເຮົາລະກໍຊັງເອົາໂລດເດ້. ມັນຄືເວົ້າພື້ນເຮົາວະ. ເພາະວ່າມັນມີເຮົານີ້ລະ ມັນກໍເລີຍທຸກ. ມັນຊິເລີ່ມເຂົ້າມາສາສະໜານີ້ເດ້. ສາສະໜາເພິ່ນເວົ້າເລື່ອງທຸກເດີ້ ເພິ່ນບໍ່ໄດ້ເວົ້າເລື່ອງສຸກ. ເພິ່ນສອນໃຫ້ເຫັນທຸກ ເພິ່ນສອນໃຫ້ເຫັນເຫດຂອງທຸກ. ຄືອີ່ຫຍັງມັນເປັນເຫດຫັ້ນນະ? ຄືຕາມັນນີ້ມັນເປັນເຫດ ຕາມັນນີ້ ຫູນີ້ມັນເປັນເຫດ ສຽງຫັ້ນນະ ສຽງທີ່ມັນມາກັບຫູນັ້ນ ແລ້ວມັນນຳສື່ເຂົ້າມາ ໃຫ້ເຮົານີ້ເກີດຄວາມພໍໃຈ ແລະ ບໍ່ພໍໃຈ ຄືການສະເຫວີຍເອົາອາລົມຂອງຮູບນັ້ນ ແລະກະສຽງນັ້ນ. ແຕ່ວ່າຫູນີ້ຄືກິເລດບໍ່? ບໍ່. ຫູນີ້ມັນມີໜ້າທີ່ຟັງຊື່ໆ ຟັງເອົາສຽງ. ຫາລາງຄົນຫູໜວກກໍບໍ່ໄດ້ຍິນສຽງຊ້ຳ. ຜູ້ຂ້າກໍຫູໜວກຄືກັນ ເພິ່ນວ່າ ຢາກໄດ້ເງິນເດືອນອີກ. ເງິນເດືອນຄົນພິການທຳທ່າຫູໜວກກໍມີເດີ້ ໝູ່ເຈົ້າຢ່າໄປຫາເຮັດເດີ້. ເຂົາເອີ້ນແມ່ໃຫຍ່ ຫາ ຫາ ຢາກໄດ້ເງິນເດືອນຜູ້ເຖົ້າກໍບໍ່ພໍ ຢາກໄດ້ເງິນເດືອນຄົນພິການອີກ ບວກກັນອີກ 800 ເພິ່ນວ່າ ຊິໄດ້ 1000 ກວ່າບາດຢູ່. ເພາະສະນັ້ນນີ້ ຫູຂອງເຮົາດີແລ້ວ ຂະໜາດອາຍຸ 70 80 ຫາລາງເທື່ອຫູມັນອາດຈະເສື່ອມໄປບ້າງ ແຕ່ມັນກໍຍັງພໍໄດ້ຍິນຫັ້ນນະ. ສະແດງວ່າສາສະໜາຂອງເຮົາຍັງສົມບູນຢູ່. ຕາຂອງເຮົານີ້ຄືກັນ ອາຍຸ 70 80 ປີ ແຕ່ວ່າມັນໄດ້ເຫັນຢູ່. ເຫັນແລ້ວເຮົາສ້າງຄວາມພໍໃຈ ສ້າງຄວາມບໍ່ພໍໃຈໃຫ້ແກ່ເຮົາຢູ່. ເພາະສະນັ້ນ ພະພຸດທະເຈົ້າເພິ່ນຈຶ່ງບອກວ່າ ໃຫ້ມີສະຕິຮູ້ທຸກອິລິຍາບົດ ວ່າຊັ້ນ. ໃຫ້ມີສະຕິ ຄັນມີສະຕິປຶບ ມັນກໍຮູ້ໂລດເດ້ ຮູ້ເມຍທັນທີ. ສະຕິນີ້ກໍຄືເຄື່ອງປຸກໃຫ້ເຮົາຕື່ນ ລຸກຕື່ນນັ້ນນະ. ມີສະຕິປຶບ ຕື່ນປັບໂລດ. ບໍ່ວ່າຊິເຮັດອີ່ຫຍັງກໍຕາມ ຊິເຫັນອີ່ຫຍັງກໍຕາມ ໃຫ້ມີສະຕິຮູ້ທັນມັນ ມັນຈະຕື່ນ ແລະ ສິ່ງນັ້ນມັນກໍລະລາຍໄປ. ສັງເກດບໍ່? ລາວຕ້ອງເປັນນັກວິໄຈເດ້ ຢ່າເປັນນັກວິຊາການ. ໂດຍມາກຄົນທັງຫຼາຍນີ້ເປັນນັກວິຊາການ ອ່ານໜັງສືກໍອ່ານໄດ້ ແຕ່ໃຫ້ເຮົາເອົາມາທົດລອງ ເມື່ອເຮົາອ່ານ ເມື່ອເຮົາສຶກສາ ໄດ້ຍິນໄດ້ຟັງທຳມະແລ້ວ ເອົາມາທົດລອງ ເອົາມາວິໄຈ. ເອົາເລື່ອງຕານີ້ມາວິໄຈ ເອົາເລື່ອງຫູນີ້ມາວິໄຈ ເອົາເລື່ອງລີ້ນນີ້ມາວິໄຈ. ຕັ້ງແຕ່ເຮົາກ່ອນຊິຕັກອາຫານ ມື້ນີ້ຊິບໍ່ສັນຫຼາຍດອກ ວ່າຊັ້ນ ຊິສັນໜ້ອຍໆ ນ້ຳໜັກມັນຂຶ້ນແລ້ວ ວ່າຊັ້ນ. ອາຈານນີ້ຄືກັນ ບໍ່ໄດ້ເວົ້າເລື່ອງຄູບາອາຈານຜູ້ອື່ນເດ້ ເວົ້າເລື່ອງກິເລດເຈົ້າຂອງນີ້. ອາຈານເອົາກິເລດເຈົ້າຂອງນີ້ມາເວົ້າສູ່ຟັງ ນ້ຳໜັກ 82 ແລ້ວ. ແຕ່ກີ້ນ້ຳໜັກ 60 ກວ່າໆ 65 ຕົກມາປີນີ້ 82 ບໍ່ໄດ້ບອກເລກເດີ ຢ່າໄປຫາຊື້ເດີ ຈິບຫາຍເດ້. ເພາະວ່າອາຈານບອກຄົນມານີ້ ຕັ້ງແຕ່ບວດມານີ້ບໍ່ຖືກຈັກເທື່ອ. ມື້ວານຄົນຖາມກໍບອກໄປວ່າ 18 ວ່າຊັ້ນ ບໍ່ໃກ້ນະ. ເພາະສະນັ້ນ ອາຈານເວົ້າເລື່ອງເລກເລື່ອງເບີ ຢ່າໄປຊື້ ມັນບໍ່ຖືກດອກນະ. ເພາະສະນັ້ນນີ້ ເຮົາມາສຶກສາ ສຶກສາມາທຳງານວິໄຈຂອງເຈົ້າຂອງ. ຄັນລັດຖະບານ ຫຼືວ່າພວກໝໍ ພວກດັອກເຕີນີ້ ເຂົາຈະມີທຶນວິໄຈ ຈະວິໄຈເລື່ອງນ້ຳ ຈະວິໄຈເລື່ອງພັນພືດ ຈະວິໄຈເລື່ອງສັບປະສັດທັງຫຼາຍ ເອົາມາປະສົມປະສານກັນ. ອັນນັ້ນຄືນັກທົດລອງຂອງໂລກ. ແຕ່ເຮົານີ້ມາວິໄຈເຈົ້າຂອງ ເອົາໂຕຂອງມາທົດລອງ ມາທົດລອງສັນເຂົ້າມື້ດຽວນຳເພິ່ນກ່ອນນາ ມາທົດລອງລີ້ນກູເບິ່ງກ່ອນນາ ອັນໃດມັນຄືກິເລດແທ້. ທີແລກກ່ອນຊິໄປຈັດອາຫານ ເອົາອາຫານນີ້ກໍວ່າມື້ນີ້ຊິເອົານ້ອຍໆ ວ່າຊັ້ນ. ມື້ວານນີ້ໄປຢູ່ອຳນາດຈະເລີນ ໄທອຳນາດຈະເລີນກໍເຮັດແນວກິນແຊບໆ. ເປັນຫຍັງຂ້ອຍວ່າແຊບ? ເພາະວ່າເຫັນລົດເພິ່ນມາເບິ່ງໜຶ່ງ ບໍ່ກ້າເວົ້າພື້ນເພິ່ນ ລົດເພິ່ນມາແລ້ວ. ແກງໜໍ່ໄມ້ ນີ້ແຫຼະ ເຫັນແກງໜໍ່ໄມ້ ໂອ້ ແກງໜໍ່ໄມ້ຕາແຊບ ຕັກເອົາ. ໄປອີກ ແກງຜັກຫວານໃສ່ໄຂ່ມົດ ໂອ້ ແກງຜັກຫວານກໍເປັນຕາແຊບ ວ່າຊັ້ນ. ບັດນີ້ຜັດກະເພົາປາໝຶກ ໂອ້ຍ ກູກໍບໍ່ໄດ້ສັນປາໝຶກດົນແລ້ວ ຕັກອີກ. ໄປອີກ ຮອດອີກ ບັດນີ້ແກງຫວາຍ ບັດນີ້ ຂອງຊອບກູເລີຍ ວ່າຊັ້ນ. ກໍບໍ່ໄດ້ຕັກຫຼາຍເດ້ ອັນລະໜ້ອຍ ເອົາໄປເອົາມາຈົນເຕັມບາດ ຍັງວ່າ ໄປພໍ້ຂະໜົມ ຂະໜົມໝໍ້ແກງໂຕນີ້ ຂອງມັກກູເລີຍ ວ່າຊັ້ນ. ຫຍິບໃສ່ ຫຍິບໃສ່ ເອົາໄປເອົາມາ ຈົນສວດບາດມັນນະ. ພໍແຕ່ກິນອີ່ມແລ້ວ ບັດນີ້ເອົາໄມ້ມາ ເອົາໄມ້ມາ ຜູ້ໃດມີຖົງຢາງເອົາມາໝ່ອງປະລຳພິທີແດ່ເດີ ວ່າຊັ້ນ ພະຊິຫໍ່ເອົາ. ນີ້ກິເລດມັນເປັນຈັ່ງຊີ້ນັ້ນນະ. ແກງຫວາຍມັນກໍບໍ່ແມ່ນກິເລດດອກ ມັນຕັ້ງຢູ່ຫັ້ນ ແຕ່ຕາເຮົາໄປເຫັນມັນລະຈຳໄດ້ ນ້ຳລາຍເຫ່ຍເດ້. ນັ້ນລະ ຄຳວ່າກິເລດນີ້ໃຫ້ເຫັນທັນມັນເດີ. ຖ້າເຫັນບໍ່ທັນມັນນີ້ ມັນຊິເສຍປຽບມັນ. ຖ້າຕາເຮົາເຫັນນີ້ ນ້ຳລາຍແຕກນີ້ ວ້າຍ ບໍ່ໄດ້ແລ້ວ ຕັ້ງສະຕິ ຕັ້ງສະຕິ. ແຕກກໍບໍ່ເປັນຫຍັງດອກ ມັນເປັນທຳມະຊາດ. ສົມມຸດວ່າເຂົາກິນບັກມ່ວງນີ້ ກັບນ້ຳຈິ້ມ ຫຍ້ຳກວບໆນີ້ ມາກິນໃຫ້ແມ່ຊີເບິ່ງດູ ແມ່ຊີຜູ້ອື່ນນ້ຳລາຍອຽກໆໂລດ. ອັນນັ້ນມັນບໍ່ແມ່ນກິເລດເດີ ອີ່ແມ່ເດີ. ອັນນັ້ນມັນເປັນທຳມະຊາດ ມັນກໍຍ່ອມເກີດເປັນທຳມະດາ ເພາະຕາມັນເຫັນ ນ້ຳລາຍມັນໄດ້ແຕກອອກ ເຫັນເຂົາກິນບັກຂາມ ບັກມ່ວງນ້ອຍນະ. ພະອະລະຫັນກໍຄືກັນ ຈັ່ງຫຼວງຕາມະຫາບົວນີ້ກໍໄປກິນບັກຂາມນ້ອຍໃສ່ໜ້າເພິ່ນປຽງ ຄັນເພິ່ນບໍ່ອື່ນນ້ຳລາຍນຳໂລດ ມັນຍັງຄືເກົ່າເບິດ. ຄູບາອາຈານເພິ່ນວ່າ ຍັງຄືເກົ່າເໝືອນເດີມເບິດ. ບໍ່ແມ່ນວ່າເປັນພະອະລິຍະເຈົ້າແລ້ວມັນຊິເຊົາ ມັນບໍ່ເຊົາດອກ ມັນເປັນເລື່ອງຂອງທຳມະຊາດນັ້ນນະ. ເຄີຍຕົດແບບໃດມັນກໍຕົດຄືເກົ່າ. ເປັນພະອະລະຫັນແລ້ວກໍຕົດກິນເຂົ້າໄປຫຼາຍໆ ປຽງບັກຖົ່ວຫັ້ນ ມັນຍິ່ງຫວາຍ ມັນຊິເວັ້ນຜູ້ໃດ ພະອະລະຫັນຕົດ. ອາຈານຢູ່ກັບຫຼວງປູ່ຄືກັນ ໄດ້ມ້ຽນຜ້າຂີ້ໃຫ້ຫຼວງປູ່ນີ້ ທີ່ມາເຮັດເຈດີໃຫ້ນີ້ ຫຼວງປູ່ບົວເຮືອງ ເພິ່ນກໍເປັນພະອະລິຍະເຈົ້າພຸ້ນລະ. ເປັນຫຍັງຄ່ອຍວ່າເປັນພະອະລິຍະເຈົ້າ? ເພາະຕາຍໄປແລ້ວຂີ້ກະດູກເພິ່ນເປັນແກ້ວຫັ້ນນະ ຂີ້ກະດູກເພິ່ນຂາວ ຂາວກວ່າຄົນປົກກະຕິ. ເສັ້ນຜົມເພິ່ນກໍຟັນອະຫຼອດອະແຫຼດ ເຮົາກໍເລີຍມາແປເອົາຊື່ໆດອກ. ໂອ້ ສົງໄສຫຼວງພໍ່ເຮົາເປັນພະອະລະຫັນ. ຕັ້ງແຕ່ໄປພາເພິ່ນໄປເທດແຕ່ກີ້ ເພິ່ນກໍຂີ້ແຕກຄືກັນລະກັບໄທເຮົານະ. ພະອະລະຫັນກໍຂີ້ແຕກ ບັດໃດກໍຊິເວົ້າໄດ້ນັ້ນ. ບັດໃດແທ້ພະອະລະຫັນຂີ້ແຕກ ໄປເທດຢູ່ເມືອງຮ້ອຍເອັດ ທ່ຽວຊັກຜ້າຢູ່ເບິດຄືນມື້ນັ້ນ ຈົນນັ້ນໄດ້ໄປຫາຜ້າຢູ່ໃນຕູ້ຂອງອັນວັດນັ້ນມາໃຫ້ເພິ່ນປ່ຽນ ເອົາຜ້າໄປນຳສາມຊຸດ ຜ້າອາບນ້ຳສາມຜືນກັບຜ້າສະບົງຜືນໜຶ່ງຫັ້ນ ຜ້າອາບນ້ຳເບິດກະໝ້ອງເລີຍ ຖ່າຍອອກ ເພາະວ່າຫຼວງພໍ່ເພິ່ນຂີ້ແຕກ. ບັດໃດແທ້ກໍເລີຍ ເຮົາກໍເລີຍຮູ້ວ່າ ໂອ້ ພະອະລະຫັນນີ້ກໍຂີ້ແຕກຄືກັນ ອັນໃດກໍຍັງຄືເກົ່າເບິດ ເພິ່ນວ່າ. ລາງຄົນຄູບາອາຈານວ່າ ຂໍໂທດ ບໍ່ແມ່ນຄຳຫຍາບດອກເນາະ ຖ້າເປັນພະອະລະຫັນແລ້ວ ນ້ຳກາມມັນຊິສ່ຽມວ່າຊັ້ນ ມັນຊິແຫ້ງໄປວ່າຊັ້ນ. ຄັນເຫື່ອມັນແຫ້ງ ຄັນນ້ຳລາຍມັນແຫ້ງ ນ້ຳນັ້ນມັນກໍແຫ້ງຄືກັນ. ຄັນເຫື່ອເຮົາບໍ່ແຫ້ງ ນ້ຳລາຍມັນບໍ່ແຫ້ງ ນ້ຳອັນນັ້ນກໍບໍ່ແຫ້ງຄືກັນ. ເພິ່ນຫັ່ງບໍ່ມີຄວາມປາດຖະໜາຊື່ໆ ບໍ່ມີຄວາມປາດຖະໜາ ກໍຊິວ່າມັນແຫ້ງກໍແຫ້ງ ອັນນັ້ນ ບໍ່ມີຄວາມປາດຖະໜາໃນການທີ່ຈະຄອງລຽນ ໃນການທີ່ຈະສົມສູ່ ບໍ່ໄດ້ເປັນທຳມະຊາດຂອງໂຕຜູ້ນັ້ນນະ. ຄັນເປັນທຳມະຊາດຂອງໂຕຜູ້ ຄັນເຫັນໂຕແມ່ງາມໆນີ້ ມັນຂຶ້ນໃສ່ໂລດເດ້. ຄັນພະອະລະຫັນລະ ເພິ່ນຮູ້ທັນ ມັນກຳລັງຊິປຸງນະ ເພິ່ນຮູ້ກ່ອນ ມັນບໍ່ປຸງຂຶ້ນ ມັນດັບ ດັບ ດັບ. ສະແດງວ່າການທີ່ເຮົາຮູ້ທັນນີ້ ມັນເປັນການດັບເດ້ຕົວນີ້. ການທີ່ເຮົາມີສະຕິເນີ້ຍ ສະຕິນີ້ເປັນສຸດຍອດຂອງສາສະໜາເລີຍ. ພະພຸດທະເຈົ້າເພິ່ນບອກວ່າ ໃຫ້ຈະເລີນອານາປານະສະຕິເດີ ວ່າຊັ້ນ. ໃຫ້ມີສະຕິຢູ່ກັບລົມຫາຍໃຈນັ້ນນາ. ລະລຶກລົມຫາຍໃຈເຂົ້າຫາຍໃຈອອກກໍໄດ້ ຫຼືພວກເຮົານີ້ ຄູບາອາຈານ ຫຼືວ່າຍາດໂຍມນີ້ ຖະໜັດແນວໃດກໍເຮັດແບບນັ້ນລະ. ຖະໜັດວ່າຍຸບໜໍພອງໜໍກໍໄດ້ ຫຼືວ່າເບິ່ງເພັ່ງອີ່ຫຍັງກໍໄດ້ ແຕ່ວ່າໃຫ້ສະຕິມັນຮູ້ຢູ່ຫັ້ນ. ມັນຮູ້ຢູ່ຫັ້ນ ກຳນົດຮູ້ ຄືຈັ່ງອັນເຂົາເຈົ້າເຮັດທຳມະກາຍຫັ້ນກໍໄດ້ ກຳນົດຮູ້ຢູ່ຂີ້ໄສບືເຈົ້າຂອງ ຮູ້ກິນນ້ຳເຢັນລົງໄປ ຫຼວງປູ່ຢ້ຽນເພິ່ນບອກ ກິນນ້ຳເຢັນລົງໄປ ເອົາເຢັນໆເລີຍ ໃສ່ກວດນ້ອຍນີ້ ກິນລົງໄປ ອຽກໆໆໆ ໃຈດຽວເບິດໂລດ. ແລ້ວບັດນີ້ມີສະຕິຮູ້ເບິ່ງວ່າມັນເຢັນໄປຮອດໃສ ມັນແລ່ນຜ່າລຳໄສ້ລົງໄປພຸ້ນ ໄປຮອດສຸດຂີ້ໄສບືພຸ້ນນະ ໝ່ອງມັນສຸດໄສ້ພຸ້ນນະ. ຄັນເລີຍຂີ້ໄສບືອອກໄປ ມັນກໍລົງອອກດາກພຸ້ນແຫຼະເນາະ. ຄັນເປັນນ້ຳນີ້ ມັນຊິມາກັ່ນອອກຍ່ຽວ ຮູຍ່ຽວເຮົາ. ນັ້ນນະ. ບັດນີ້ເຮົາໄປສັງເກດ ມັນໄປຢຸດຢູ່ໝ່ອງກະເພາະນ້ຳ ກະເພາະຢູ່ຂີ້ໄສບືນີ້ ມັນເຢັນຢູ່ຫັ້ນແມ່ນບໍ່? ເຮົາກໍມີສະຕິຮູ້ຢູ່ວ່າມັນເຢັນຢູ່ຫັ້ນ. ຜູ້ໃດວ່າໂພງແວບ ໂພງແວບນີ້ກໍໄດ້ ບໍ່ວ່າຍຸບໜໍ ພອງໜໍ ກໍບໍ່ໄດ້ວ່າເດ້. ເອົາມືມາແຕະທ້ອງເຈົ້າຂອງນີ້ ໂພງ ແວບ ໂພງ ແວບ ໂພງ ແວບ ແຕ່ວ່າໃຫ້ມີສະຕິຮູ້ເດ້ ບໍ່ແມ່ນເວົ້າໂພງແວບ ໂພງແວບຊື່ໆ. ສະແດງວ່າພະພຸດທະເຈົ້າເພິ່ນສອນໃຫ້ມີສະຕິ ເຮັດຈັ່ງໃດກໍໄດ້ ນັ່ງສະມາທິກໍໄດ້ ເດີນຈົງກົມກໍໄດ້ ຢືນສະມາທິກໍໄດ້ ນອນສະມາທິກໍໄດ້. ມັກຕັ້ງແຕ່ທ່ານອນນີ້ລະ ອາຈານບໍ່ມັກທ່າອື່ນ ມັກທ່ານອນ ມັນງ່າຍດີ. ບໍ່ຕ້ອງໄປນອນແຄງຄືເພິ່ນດອກ ເຮົານອນຫງາຍໂລດ ນອນຫງາຍເລີຍ ທຳທ່າຕາຍ. ການນອນຫຼັບນີ້ຄືການຊ້ອມຕາຍເດ້. ໝູ່ເຈົ້າເຊື່ອບໍ່? ຄັນພໍແຕ່ຫຼັບປຶບນີ້ ມັນໄປຝັນໄດ້ຈັ່ງໃດ? ໝູ່ເຈົ້າເຄີຍຄິດບໍ່? ເຄີຍເອົາເຊືອກມັດເຈົ້າຂອງຕິດຕຽງໄວ້ຈັກເທື່ອບໍ່? ມຶງ ກູຊິບໍ່ໃຫ້ມຶງຝັນມື້ນີ້ ກູເອົາເຊືອກມັດຕິດຕຽງໄວ້ ມຶງບໍ່ຕ້ອງໄປຝັນດອກ. ແມ່ນບໍ່? ມັນໄປຝັນຄືເກົ່າ. ແລ້ວເຮົາເຄີຍຄິດວ່າເຮົາຊິຝັນເລື່ອງນັ້ນເລື່ອງນີ້ບໍ່? ບໍ່ເຄີຍ ມັນໄປເອງເນາະ. ຄວາມຝັນນີ້ຄືຄວາມຈິງບໍ່ ໝູ່ເຈົ້າວ່າ? ໝູ່ເຈົ້າກໍຊິວ່າມັນກໍເປັນແຄ່ຄວາມຝັນ. ເຂົ້າໃຈຜິດແລ້ວ. ຄວາມຝັນນັ້ນແຫຼະຄືຄວາມຈິງທີ່ຍາວນານທີ່ສຸດ. ຍາວນານກວ່າຊີວິດຂອງເຮົາໃນປັດຈຸບັນນີ້. ເຮົາມີຊີວິດຢູ່ນີ້ໄມ່ເກີນ 100 ປີ, ແຕ່ຄວາມຝັນນີ້ກໍຄືການວຽນວ່າຍຕາຍເກີດໃນວັດຕະສົງສານນີ້ ສຳພະເວສີ ຜີເລ່ລ່ອນທີ່ເຮົາອຸທິດໃຫ້ຢູ່ນີ້ ລ້ວນຕັ້ງແຕ່ເພິ່ນຢູ່ໃນຄວາມຝັນ. ພໍ່ແມ່ເຮົາຕາຍໄປແຕ່ດົນໆພຸ້ນ. ຄັນເຮົາຊິໄປຫາໂຕເພິ່ນເຫັນບໍ່? ບໍ່ເຫັນ, ເຫັນແຕ່ຂີ້ກະດູກ ເຮົາເຜົາໄປແລ້ວ. ແຕ່ເຮົາໄປພໍ້ເພິ່ນຢູ່ໃນຄວາມຝັນ, ເຫັນບໍ່? ໃນຄວາມຝັນເຮົາໄປເຫັນເພິ່ນໄດ້ ເພາະວ່າເຮົາໄປຢູ່ໃນຄື້ນດຽວກັນ. ວິນຍານຂອງເຮົາອອກຈາກຮ່າງກາຍອັນນີ້ແລ້ວ ມັນໄປຝັນ. ໃນຄວາມຝັນນີ້ມັນເມື່ອຍບໍ່? ເຂົາຕີໃນຄວາມຝັນນີ້ມັນເຈັບບໍ່? ມັນຢ້ານບໍ່? ມັນຫິວບໍ່? ໃນຄວາມຝັນນີ້ໄດ້ກິນບໍ່? ໄດ້ກິນຄືກັນ, ຫິວຄືກັນ. ເພາະສະນັ້ນການນອນຫຼັບນີ້ມັນໄປຢູ່ສີ່ຂັນ. ທີ່ເຮົາທຳວັດອຸທິດບຸນ ຫຼືວ່າແຜ່ເມດຕານີ້ ຕອນເຊົ້າເຮົາວ່າ ມີຂັນສີ່ຂັນ, ມີຂັນຫ້າຂັນ, ມີຂັນຂັນດຽວ. ກຳລັງທ່ອງທ່ຽວຢູ່ໃນພົບນ້ອຍພົບໃຫຍ່ກໍດີເນຍ. ຄຳວ່າຂັນສີ່ຂັນກໍສ່ຳກັນກັບຄົນຕາຍ. ຄົນຕາຍແລ້ວ ຮູບອັນນີ້ກໍຄືຂັນ, ຂັນທີ່ປະກອບດ້ວຍທາດທັງສີ່ ດິນ ນ້ຳ ລົມ ໄຟ ເນຍ ນັ່ງຄໍໝໍ້ແຄແມ່ຢູ່ນີ້. ອັນນີ້ກໍຄືຂັນທີ່ເຂົາເອີ້ນວ່າຮູບ. ເວທະນາ ສັນຍາ ສັງຂານ ວິນຍານນີ້ເຂົ້າໄປໃນຄວາມຝັນໝົດເລີຍ. ແຕ່ອັນນີ້ເອົາໄປໃນຄວາມຝັນບໍ່ໄດ້. ສົມມຸດວ່າເຮົານອນຍາມມື້ແລງ ເຮົາໃສ່ເສື້ອແດງ ຫຼືເຮົາໃສ່ເສື້ອຂາວ, ໃນຄວາມຝັນນັ້ນກັບໄມ່ເປັນເສື້ອຂາວເລີຍ. ເຮົາຊິໄປຝັນຢູ່ໝ່ອງໃດ ເຮົາບໍ່ໄດ້ຂີ່ລົດໄປ, ມັນຜຸດຂຶ້ນເອງດ້ວຍແຮງແຫ່ງກຳ, ເຫັນບໍ່? ເທວະດາທັງຫຼາຍກໍເໝືອນກັນ ທີ່ເຂົາເກີດໃນເທວະໂລກນີ້ ເຂົາບໍ່ໄດ້ເປັນມີທ້ອງເດ້ ເທວະດາ ເອົາຜົວເອົາເມຍແລ້ວມີລູກຕັ້ງທ້ອງ ເທວະດາໄປຝາກທ້ອງນຳຄລີນິກນີ້ບໍ່ມີ. ເພາະມັນຜຸດຂຶ້ນເອງດ້ວຍແຮງແຫ່ງກຳ ເໝືອນກັບຄວາມຝັນຂອງເຮົາເນຍ. ຖ້າຫາກເຮົາວັນໃດເຮົາພາວະນາມາກໆ ເຮົາມີສະຕິມາກໆ ເຮົາຝຶກສະຕິມາກໆ ມັນຊິບໍ່ຄ່ອຍຝັນ. ມັນຊິບໍ່ຄ່ອຍຝັນ ເພາະເຮົາດຳລົງຢູ່ກັບສະຕິຜູ້ຮູ້. ຜູ້ຮູ້ຂອງພະພຸດທະເຈົ້ານີ້ຄືທາງສາຍກາງ. ເວົ້າບໍ່ຄືໝູ່ເດ້. ພະບໍ່ໄດ້ຮຽນໜັງສືເນາະ, ນັກທຳກໍບໍ່ໄດ້ເດີ. ແຕ່ເວົ້າອອກມານີ້ຄືປະສົບການ. ປະສົບການທີ່ເຮົາເອົາມາວິເຄາະ ເອົາມາວິໄຈແລ້ວ ວ່າທາງສາຍກາງນີ້ຄືອະໄລ. ເຮົາມັກຈະວ່າເຂົ້າໃຈວ່າຄຳວ່າທາງສາຍກາງ ປະຕິບັດເຄັ່ງ ປະຕິບັດຢ່ອນ ຄືການ ສັນອາຫານມື້ດຽວຄືສັນອາຫານສອງມື້ ຫຼືຖືຜ້າຜືນດຽວ ຫຼືຖືຜ້າບັງສຸກຸນ ເຮົາຈະບອກວ່າເຄັ່ງ ຫຼືວ່າຢ່ອນ ວ່າຢັນ ທີນີ້ໃຫ້ຢູ່ຕົງກາງ ເຮົາຈະເຂົ້າໃຈມາຢ່າງນີ້ ຄູບາອາຈານກໍຈະສອນເຮົາມາຢ່າງນີ້ໃນຕຳລັບຕຳລາ. ແຕ່ພະບໍ່ໄດ້ຮຽນໜັງສື ບໍ່ວ່າຈັ່ງຊັ້ນເດ້ ບາດນີ້ ທາງສາຍກາງກໍຄືສະຕິ ຄືຜູ້ຮູ້ນີ້ ເຄື່ອງຮູ້ນີ້ແຫຼະຄືທາງສາຍກາງ ຢູ່ກັ້ນລະຫວ່າງກາງຂອງຈິດອະກຸສົນ ແລະ ກຸສົນ. ຈິດອະກຸສົນ ແລະ ຈິດກຸສົນນີ້ຮູ້ຢູ່ຕົວເນາະ. ກະຈິດ ຄວາມຄິດທີ່ດີກັບຄວາມຄິດທີ່ຊົ່ວ, ຈິດທີ່ໃຝ່ໃນທາງດີ, ຈິດທີ່ໃຝ່ໃນທາງຊົ່ວ. ຄຳວ່າຈິດທີ່ມັນໃຝ່ໃນທາງຊົ່ວ ຜູ້ໃດຊິບໍ່ຮູ້? ຄິດດີເຮົາກໍຄິດນຳກັນເບິດນັ້ນລະ, ພະກໍຄິດ. ຄວາມຊົ່ວກໍບໍ່ແມ່ນວ່າຕັ້ງແຕ່ໂຍມຄິດເດ້, ພະກໍຄິດຄືກັນ, ຄິດໄດ້ຊົ່ວໆຄືກັນເດ້ ພະກໍໄດ້. ເຫັນໂຍມຜູ້ງາມໆນີ້ ພະກໍມັກໂຍມຄືກັນ. ນຳກໍຫວງແຕ່ເອົາຄົນມາເຮັດພະ ຫວງແຕ່ໄດ້ 2 ພັນສາ 3 ພັນສາເນາະ, ມັນກໍມັກຫັ້ນຕົວະ. ຄົນຄັກໆເນາະ ເຂົາເອົາກ້ວຍໃສ່ບາດສອງໜ່ວຍກໍມັກ ວ່າເຂົາມັກເຈົ້າຂອງຫັ້ນເດ້. ໄປບິນທະບາດ ເຈົ້າອາວາດໄປກິດນິມົນ ກໍເລີຍໄປສີ່ອົງ. ບັດນີ້ຜູ້ສາວເຂົາກໍເອົາອອກມາລັດໃສ່ບາດ, ເຂົາເອົາກ້ວຍມາໃສ່ບາດຕາມຈຳນວນພະຫ້າຮູບ, ກ້ວຍຫ້າໜ່ວຍຫັ້ນ. ບັດນີ້ພະໄປສີ່ຮູບ, ອົງສຸດທ້າຍເຂົາເລີຍເອົາກ້ວຍໃສ່ໃຫ້ສອງໜ່ວຍ. ບັດນີ້ເຂົ້າໃຈມາຄິດເອົາເອງ, ນອນກໍບໍ່ຫຼັບວ່າເຂົາມັກເຈົ້າຂອງ, ເຂົາເອົາກ້ວຍໃສ່ສອງໜ່ວຍ. ຜູ້ຢູ່ທາງໜ້າເຂົາຄືໃສ່ໜ່ວຍດຽວ, ບັດມາຮອດເຈົ້າຂອງ ເຂົາເອົາກ້ວຍໃສ່ສອງໜ່ວຍ. ເອົາໄປເອົາມາເປັນບ້າ ສຶກໄປຫາເຂົາບັດທີນີ້. ເອົ້າ ເຈົ້າສຶກມາແຕ່ເຫິງ? ເຈົ້າສຶກມາເຮັດຫຍັງ? ສຶກມາຫານີ້ແຫຼະ ເພິ່ນວ່າ. ມາຫາຈັ່ງໃດ? ເຈົ້າຢ່າເວົ້າບ້າ. ລືມແລ້ວບໍ່ ກ້ວຍສອງໜ່ວຍນະ ວ່າຊັ້ນ. ເບິ່ງເປັນ ອັນນີ້ພະເດ້ນີ້ ພະເຂົາກໍເອົາຄົນມາເຮັດ. ບັດນີ້ຄວາມຄິດດີ ຄວາມຄິດຊົ່ວນີ້ມັນມີທັງຄົນແລະພະນັ້ນລະ. ເພາະສະນັ້ນ ຄຳວ່າເຄື່ອງຮູ້ ຄຳວ່າສະຕິຮູ້ນີ້ ມັນຮູ້ຢູ່ຕົງກາງ. ຄິດດີເຮົາກໍຮູ້ ຄິດຊົ່ວເຮົາກໍຮູ້. ປຽບສະເໝືອນນັກມວຍມຸມແດງກັບມຸມນ້ຳເງິນເຂົາຕີກັນນີ້ ລະຫວ່າງກຸສົນ ແລະ ອະກຸສົນເນີ້ຍ ກຸສົນມັນຊິຕີອະກຸສົນນີ້ ເຮົາກໍເປັນກຳມະການຢູ່ຕົງກາງ ຮູ້ເຫັນເຂົາກຳລັງຕີກັນ. ຖ້າມັນຊິກັດກັນ ກຳມະການນີ້ກໍແຍກອອກ ແຍກ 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 ແຍກ. ທີນີ້ພະພຸດທະເຈົ້າສອນໃຫ້ເຮົາມີຜູ້ຮູ້ນີ້ ຄັນມີຜູ້ຮູ້ ຈັບຜູ້ຮູ້ໄວ້ ທຸກຢ່າງມັນຈະດັບໝົດ. ຄອງຜູ້ຮູ້ລ້ວນໆ ເບິດມື້ນັ່ງຢູ່ກັບຜູ້ຮູ້ ຮູ້ຊື່ໆເນີ້ຍ ເຮັດຊື່ບື້ຊື່ໆຢູ່ເນີ້ຍ ຮູ້ຊື່ໆເນີ້ຍ. ອີ່ຫຍັງມັນຊິເກີດຂຶ້ນມາໄດ້ ຄວາມຄິດ ຄວາມປຸງ ຄວາມແຕ່ງ ຄວາມຢາກໄດ້ ຢາກເປັນ ຢາກລ່ຳ ຢາກລວຍ ກຳລັງເກີດຂຶ້ນມາ ຜູ້ຮູ້ຮູ້ທັນປຶບ ດັບປັບໂລດ. ສະແດງວ່າຜູ້ຮູ້ນີ້ເປັນເຄື່ອງຕັດ ຜູ້ຮູ້ນີ້ເປັນດາບ ຜູ້ຮູ້ນີ້ເປັນມີດ. ຫຼວງພໍ່ພຸດທະທາດເພິ່ນກໍເລີຍປຽບໃສ່ວ່ານີ້ ອະຕຳມະຍະຕາ. ອະຕຳມະຍະຕາຂອງຫຼວງປູ່ພຸດທະທາດ ທ່ານບອກວ່າ ກູໄມ່ເອົາກັບມຶງອີກແລ້ວ ວ່າຊັ້ນ. ຄັນວ່າກູບໍ່ເອົາກັບມຶງອີກແລ້ວ ກໍສະແດງວ່າຖິ້ມຕົວະຊັ້ນເນາະ. ເອົາຖິ້ມ ສະແດງວ່າ ຄັນວ່າເອົາຖິ້ມກໍຄືເຄື່ອງຕັດນັ້ນນະ. ແຕ່ໃນບາລີເຂົາແປວ່າຢ່າງນີ້ ພະບໍ່ໄດ້ຮຽນໜັງສືກໍຊິແປ ເຂົາແປວ່າເພັດ ເຂົາແປວ່າດາບ. ຄຳວ່າອະຕຳມະຍະຕາຄືເຄື່ອງຕັດ ກໍຄືຕົວສະຕິນີ້ລະ. ຕັດອອກມັນກໍຮູ້ຢູ່ຈັ່ງຊັ້ນ ຮູ້ວ່າມັນກຳລັງຟັງອີ່ຫຍັງ ກຳລັງຟັງເຂົາກຳລັງອ່ານຂ່າວ ອີຣັກ ອີຣານ ອິດສະຣາເອວ ເຂົາກຳລັງລົບກັນ ຟັງເບິ່ງຂ່າວມັນ ຮູ້ໄປ ຮູ້ໄປ. ແລ້ວມັນນີ້ມັນມີເຄື່ອງຮູ້ອີກເດ້ ເຄື່ອງຮູ້ມັນຮູ້ວ່າໂຕນີ້ມັນກຳລັງຮູ້ອີ່ຫຍັງວ່າຊັ້ນ. ມັນກຳລັງຮູ້ວ່າມັນກຳລັງເບິ່ງຂ່າວ ມັນກຳລັງຟັງສຽງ ຮູ້ວ່າສຽງນັ້ນຄືສຽງຂ່າວເຂົາ. ພຸ້ນນະ ມັນຊ້ອນກັນຢູ່ຜູ້ຮູ້ນັ້ນນະ. ຜ ຜູ້ຮູ້ອັນທີສອງນີ້ລະອຽດລະອຽດເດ້. ອັນຜູ້ຮູ້ອັນທີແລກນີ້ຫຍາບໆດອກ ໄທເຮົາກໍເຫັນໄດ້. ບໍ່ເຊື່ອກໍຕັ້ງສະຕິເບິ່ງແໝ ຕັ້ງສະຕິປຶບກໍເຫັນຜູ້ຮູ້ໂລດ. ຄັນຍັງບໍ່ເຫັນຢູ່ ຫຍິກແຂນເຈົ້າຂອງຫັ້ນນະ ມຶງຊິຮູ້ບໍ່ນີ້ ມັນເຈັບຢູ່ນີ້ນະ ເຫັນບໍ່? ນັ້ນລະ ພະອະລິຍະເຈົ້າ ເອົາ ອ້າງພະອະລິຍະເຈົ້າອີກຈັກໜ້ອຍ ຫຼວງປູ່ດຸນເພິ່ນວ່າ ໃຫ້ຮູ້ເສີຍໆ ຮູ້ແລ້ວກໍໃຫ້ມັນຜ່ານໄປ ຮູ້ແລ້ວກໍໃຫ້ມັນຜ່ານໄປ. ຜູ້ຮູ້ນີ້ປຽບສະເໝືອນທະຫານທີ່ປ້ອງກັນລາຊະບັນລັງ ໄມ່ໃຫ້ກິເລດ ໄມ່ໃຫ້ຄວາມຄິດ ຄວາມປຸງ ຄວາມແຕ່ງ ມາຍາດລາຊະບັນລັງນີ້ໄດ້ ມາຊິງລາຊະບັນລັງນີ້ໄວ້. ຜູ້ຮູ້ແຂງແຮງ ລາຊະບັນລັງກໍໝັ້ນຄົງ. ນັ້ນລະ ຄຳວ່າ ເພິ່ນວ່າຄອງຜູ້ຮູ້ລ້ວນໆ ຄອງຜູ້ຮູ້ລ້ວນໆ ບໍ່ແມ່ນວ່າໄທເຮົາເຮັດບໍ່ໄດ້ເດ້ ໄທເຮົາກໍເຮັດໄດ້ ໄທເຮົາເຮັດກໍໄດ້ ບໍ່ໄດ້ເຮັດຍາກເດ້. ຄັນມີສະຕິປຶບ ມີຜູ້ຮູ້ໂລດ ມັນມານຳກັນ ມີສະຕິປຶບ ມີຜູ້ຮູ້ໂລດ. ພະພຸດທະເຈົ້າເພິ່ນຈະຍົກຍ້ອງເລື່ອງສະຕິນີ້ມາກກວ່າເລື່ອງອື່ນອີກ ບໍ່ຕ້ອງໄປສຶກສາເລື່ອງອື່ນ. ຄັນສຶກສາເລື່ອງສະຕິນີ້ສຸດຍອດຂອງວິຊາພຸດທະສາສະໜາເລີຍ. ທຸກຢ່າງມັນຈະໄຫຼອອກມາຈາກຜູ້ຮູ້ນີ້ລະ. ຜູ້ຮູ້ນີ້ມັນເໜືອກວ່າທຸກສິ່ງ. ຄຳວ່າຜູ້ຮູ້ນີ້ແປວ່າປັນຍາ. ຜູ້ຮູ້ນີ້ນະ ປັນຍານະ. ປັນຍາຂອງໂລກ ກໍຄືຄວາມຄິດ ເຂົາກໍວ່າ ຄິດດີ ເຂົາວ່າປັນຍາດີ. ຄວາມຄິດກໍຄືຄວາມຄິດ ບໍ່ແມ່ນປັນຍາ. ປັນຍາຄືຜູ້ຮູ້ ຮູ້ທຸກສິ່ງທຸກຢ່າງ ເໜືອກວ່າທຸກສິ່ງທຸກຢ່າງ ເໜືອກວ່າຄວາມຄິດ ຄວາມປຸງ ຄວາມແຕ່ງ. ຄິດມາແມ້ ຄັນວ່າຄິດເກັ່ງ ພໍແຕ່ເຮົາມີສະຕິຮູ້ວ່າມັນກຳລັງຄິດອີ່ຫຍັງຫັ້ນ ມັນດັບໂລດນະ. ສະແດງວ່າໂຕສະຕິ ໂຕຜູ້ຮູ້ ໂຕປັນຍາໂຕນີ້ມັນເໜືອກວ່າທຸກສິ່ງ ເໜືອກວ່າໂລກທັງປວງພຸ້ນນະ. ເຫັນບໍ່? ພະພຸດທະເຈົ້າເອົາຂອງດີໃຫ້ເຮົາ. ສາສະໜາຢູ່ນຳເຮົາເດີ້ ບໍ່ແມ່ນສາສະໜາຢູ່ນຳພະເດ້. ເວົ້າໄປເວົ້າມາຄືຊິຮ້ອນແລ້ວລະເນາະ. ກໍສົມຄວນແກ່ເວລາ. ທ່ານອາຈານໃຫຍ່ ອາຈານຖະໜອມວ່າ ເອົາສົມຄວນ ສົມມາພາຄວນນັ້ນລະ. ເພາະສະນັ້ນເວົ້າມາໂດນ ພະກໍຄໍແຫ້ງ ເອວັງ ຄືບໍ່ສາທຸ? ບໍ່ມີປາກບໍ?